ରେ ଭାଇ, ଛି। ଏନ୍ତି ମୁନୁଷକେ ଗୋଟେ ବିବାହ ହେଲି, ବଂଶ ବୁଢ଼ାକେ, ଦିନ ରାତି ମଦ ପିକରି ଘର ଦ୍ୱାର ସବୁକେ ଦୁଆରି ଦେଲା ବେ। କାଏଟା ଭାବି କରି ମ୍ୟାରେଜ୍ ହେଲି, କାଏଟା ହେଇଗଲା, ଛି। ବଂଶ ବୁଢ଼ା ନଇଲେ ଦିନ ରାତି ମଦ ପିକରି ଆଇସି ଆଛେ। ମୋର୍ ଜୀବନ ପୁରା ବରବାଦ ହେଇଗଲା। କେନ୍ତା ମୁନୁଷକେ ଗୋଟେ ବିବାହ ହେଲି କି ସବୁଦିନ ମଦ ପି ପି ଲାଗସି ଆଛେ। ମୋକେ ବିବାହ ନା ହେବା ତେ ମିଠା ମିଠା କଥା କହିତେରଲା, ଏବେ ସବୁ କିଛି ପିତା ହେଇଗଲା। ମୋର୍ ଜୀବନକେ ବରବାଦ କରିଦେଲା ବଂଶ ବୁଢ଼ା ନଇଲେ। କାହାକେ ମୋର୍ ଦୁଃଖର କଥା କହିବି, କୋନେ ଜାନବା ଲୋକ୍ ନାଇଁ, କୋନେ ଶୁନବା ଲୋକ୍ ନାଇଁ। କେତେ ହିନସ୍ତା ମୋର୍ ଜୀବନ, ଛି ଛି ରେ ଭଗବାନ। ମୋର ଦାଦିର ଧନ ମଦ ଖାଇବି ତାନି, ମୋର ବୁଆର ଧନ ମଦ ଖାଇବି ତାନି, ମୋର ଆୟାର ଧନ ମଦ ଖାଇବି ତାନି, ମୋର ଡାଡିର ଧନ ମଦ ପିଇବି ତାନି, ମୋର ବୁଆର ଧନ ମଦ ଖାଇବି ତାନି। ମୋର ଆୟାକେ ନା ଡରି, ମୋର ବୁଆକେ ନା ଡରି, ମୋର ମାଇଝିକେ ନା ଡରି, ମୋର ଦାଦିର ଧନ ମଦ ଖାଇବି ତାନି, ମୋର ବୁଆର ଧନ ମଦ ଖାଇବି ତାନି। ଏ ମାଇଝି, ଆସୁସ୍ କି ରେ? ଚିଟ୍ ନାଇଁ, ଫୁଟ୍ ନାଇଁ, ମାଇଝି। ତିନଟା ଦେଖା ଦିଶୁଛେ। ଏ ଗେଟ୍ ତିନଟା ଦେଖା ଦେଲାନି। ଏଇଟା ତ ମୋର୍ ବୁଆ ନାଇଁ ବନେଇଲା ରେ ତିନଟା ଗେଟ୍। କେ ରେ ତୁଇ? ଏ, what is this? ଚିଙ୍ଗଡ଼ି ପିସ୍। ମୋର ଦାଦିର ଧନ ମଦ ଖାଇବି ତାନି। ଆସୁସ୍ କି ନାଇଁ ରେ? ଏ ମାଇଝି। ଆସୁସ୍ କି ରେ? ମାଇଝି ବୋଲେ ଶୁନବିସ୍ କି? ତୋର ନାଁ ଧରି କରି ଡାକବି କହ। ଏ? ମୋର୍ ଲୋ କିଛି ଲୋଡ଼ା ନାଇଁ। ମାଇଝି ଗୋଟେ ଦିନ, ମୋର୍ ସବୁଦିନ, ମୋର୍ କାଲଜା ବୋଲେ ଏ ବୋତଲ। ସମାରୁ ଘର ମଦ, ଆରି ପୁଷ୍ପା ମାଝି ଘର ମାଇଝି, ସେମ୍ ଏକା। ତିନ୍ ତିନଟା ଦେଖା ଦେସିଛେ। ଆସିସ୍ କି ରେ? ଏ ଦେ, ମୋର୍ କଥା ନା ସୁରୁ ସୁରୁ ଆଇଲା ମଦୁଆ। କାଲି ନା ପି ବୋଲ ରେଲା, ଆଜି ଆର୍ ପି କରି ଆଇଲା ମଦୁଆ, ନହେଲେ ମୋର୍ ଜୀବନକେ ପୁରା ବରବାଦ କରିଦେଲା। କାଏ ବୋଲଲୁସ୍? ଆରେ ଗୋଟେ ଥର କହ। ମଦୁଆ ନହେଲେ କାଲି ନା ପି ବୋଲ ରେଲିସ୍ କାଏ ମଦୁଆ? କାଏ ବୋଲୁସ୍ ରେ ଚନ୍ଦ୍ରମା? କାଲି ନା ପି ବୋଲ ରେଲିସ୍ କାଏ? ଆଜି ଆର୍ ପି କରି ପଲେଇ ଆଇଲି। ତୁଇ କେ ରେ? ତୁଇ ମୋକେ ମାଇଝି ରେ। ତୁଇ ରେ ରେ ମୋକେ ନାଇଁ କହ, ହେଲା? ଯା ରେ ମଦୁଆ, ତୋକେ କାଏଟା ସମ୍ମାନ ଦେଇକରି କଥା ହେବି ମଦୁଆ ନହେଲେ। ମୋକେ ମଦୁଆ ନାଇଁ ବଲ। ମୁଇଁ ମଦ ପିଇଲେ ମୋର୍ ଲଗେ ମଛି କାଏଟା? ଗଛର ଅଙ୍ଗାର ମଛି ମିଶା ନା ଅଦେ। ଏ ଗୁଆନର ମଛି ମନ ତ ଅଦବାର ଚାନ୍ସ ନାଇଁ ନ। ତୁଇ କାଏ ବୋଲୁଛେ ରେ? ଏ? ମଦୁଆ ନହେଲେ କାଲି ନା ପି ବୋଲଲା, ମୋର୍ ମୁଣ୍ଡକେ ଛୁଇଁଲା, ଆଜି ପି କରି ପଲେଇ ଆଇଲା। ତୋର ମୁଣ୍ଡକେ ଛୁଇଁଲେ ନାଇଁ କି କାଏଟାକେ ଛୁଇଁଲେ, ମୁଇଁ ପିଇବାଟା ପିଇବି ଏକା। ଯା ପି, ମୋର୍ ଯାଇ ବାଟେ। चोरी चोरी दिल तेरा चुराएंगे, चोरी चोरी दिल तेरा चुराएंगे, अपना तुझे हम बनाएंगे। କାଚେକ ମଦ ହେଲେ ଡାଣ୍ଡା ବାଡ଼ି ବାଟେ ଯାଏଙ୍ଗେ, ଗୋଟେ ଦୁଇଟା ଲାଗା ହରା ଯନ୍ତ୍ରା ବେଟି ଖାଏଙ୍ଗେ। ଏନ୍ତି ଗୀତ ଗାଇବି ମୁଇଁ ଗାଁର ଲୋକ ହେଇକିରି ଏନ୍ତି, ହଁ, ଏନ୍ତି ଗୀତ ମିଶା ଗାଇବାର ଗାଏନି। କାର୍ ସଙ୍ଗେ କଥା ହେଲିନି, କଣ ନାଇଁ ଲଗେ। ଇଟା ମାନେ କାଇଟା ମାନେ, ହଁ। ଆଜି ଅଲପ ଆମର ଏ ବଣ୍ଡକା ନାନା ଘର ବାଟେ ଯିବି, ଅଲପ ଶୁନଲା ଶୁନଲା ପରା ଲାଗସି ଆଛେ, ନାନା ବୋଉ ଲାଗା ଲାଗି ହେଲାନି ପରା ଲାଗସି ଆଛେ। ଅଲପ ଯିବି ତାରି ଜୟକେ ଅଲପ ଆରି କୁମଲାଇ ଦେବି ତା। ମୋର୍ ତ ଏନ୍ତି କାମ କାଇ ବୋଉ ମିଶା ମକେ ବେଶୀ ରିସା ହେତେ ରେସି। ଓ ନାନା ଭାଷା ଛୁଟତେ ରେସି, ମୋର୍ ବୁନ ମନ୍ଦ ମୁଇଁ ଖାଇବେ, ଲୋକର ହୁଡ଼ା ଶୁନବାର କି ହୋ। ନାଇଁ, କାନ୍ଦଲେ ନା ହେ, ଅଣ୍ଡ୍ରା ପିଲା ହସି ଦେବାଇ, କାନ୍ଦଲେ ନା ହେ ବାବୁ, ଅଲପ ମାରବି ତ ଅଲପ ଆଡ଼କା ହେଇକିରି ଏକା ଲୋକ ଦକଲେ ମିଶା ରୋଡ ଉପରେ ଖାଇବାଟା ନାଇଁ ବୋଲବେ ତ। ବାସ୍, ବାସ୍, ହାକେ କାନ ମିଶା ବାବୁ, ଆର୍ ନାଇଁ ନି, ସଲିଟ ଏକା ଲାଗସି ଆଛେ। ଯିବିତା। ତୋର ସାଙ୍ଗେ ସବୁଦିନ କଲ୍ କଲ୍। ମୁଇଁ କଲ୍ କଲ୍ କରବି ଯେ ତୁଇ କରବୁ ଚାରା? ତୁଇ ତ ତ କରବି ଆଜି ସିନା ପିଇ ଦେଇ କରି ଆସିକରି, ମୁଇଁ କରବି ଆଜି। ଏଟା ଅଭ୍ୟାସ, ହେଲା। ଏଟା ଛାଡ଼ବାଟା ନାଇଁ, ବହୁତ କଷ୍ଟ, ହେଲା। କଷ୍ଟ ପନେ। ମଦୁଆ ନହେଲେ ସବୁଦିନ ପିଇ କରି ଆସିକରି ଲାଗା ଲାଗି, ଲାଗା ଲାଗି ଏକା। ମୁଇଁ ତୋର ବାବାର ଡାବୁକେ ନା ଖାଇବାର। ଏ, ମୋର୍ ବାବାର ନା ନା ଧର। ବଂଶ ବୁଢ଼ା ନହେଲେ ମୋର୍ ବାବା କହିସିଛେ। ତୋର ରାବାର ଅଛି ବୋଲେ ରା, ନହେଲେ କାଇଟା କହବେ? ସେ କଲେଜ ପଢୁ ପିଲାମାନେ କାଇଟା ଗେଟ୍ ଆଉଟ୍, ଆଉଟ୍ ହେଇଯା, ହେଲା। ଗେଟ୍ ଆଉଟ୍ କରବା କାଜେ ମୁଇଁ ବିବାହ ହେଲି। ବିବାହ ହେଲି, ତୋକେ ଭଲ୍ କରି ରଖଲି ଯେ କି ନାଇଁ, କହ ତ? ଲାଚେ ମଦ ନହେଲେ। ତୁଇ କାଏ ବୋଲବିସ୍ ରେ? ସବୁବେଲେ ଏମିତି ଗୁଜ୍ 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 ହେଲେ ତୋକେ କହେବି ନାଇଁ ନି, ଜୟଲୁଟି ସରଲି ଦେଶ ପର ଲାଗତେ ରେସି। କାଏ ବୋଲୁଛେ ତୁଇ? କାଏ ବୋଲବିଛେ? ହେଦେ, ହେଦେ, ତୋ ଟେପି ଆଇଲା। ନାନା, ଏ ବଣ୍ଡକା ନାନା, ଏ ବଣ୍ଡକା ନାନା, ଏ ବଣ୍ଡକା ନାନା। ଲାଗିଲାନି କେନ୍ତା ହୋ? ତୋକା ନା ଦେଲେନି। ବଣ୍ଡକା ନାନା। ହେଲା। ଏ ବଣ୍ଡକା ନାନା। ଆଇଲୁ ସିନା? ଆଇଲି ନା, ଏଇଟା ନା ତ ଖାଇଟା ଏଇଟା। ତୁଇ ବସଲେ ସିନା କହେବି ମୁଇଁ ତୋକେ। ଦିନକେ କାଏଟା ନାଇଁ ତ ମାଝି ମୁନୁଷ ଲଗାଇ ରେଡ଼ିଓ ଚାଲଲା ପରା। ତୋକେ ଦେଖଲେ ଆରେ କଥା ନାଇଁ ହବେ। ମୋର ମାଇଝି କେ ନାଇଁ କି ମାଟି ତେଲ ଲଗାଇଲା ପରା ଲାଗସି ଚେ ତାକେ। ସମାନ ଟାଇମ କେ ଖେଟବାର ଲାଗି ନା, ମଙ୍ଗରୁ ନାନା। ସମାନ ଟାଇମ କେ ବୋଲେ ଆଇବା ଘରେ ନା ଆଇବାର କି ନା? ଶାଗ ମାଙ୍ଗଲା ପରା ଆସ୍ତେରଲି, ଇବାର ଚାଲାଲା ଫାଇଟିଂ। ଶାଗ ମାଙ୍ଗଲା ପରା ବୋଲେ କେ ତ ଶାଗ ଟା ମୋକେ ମାଙ୍ଗଲେ ଅଛି କି? ମୁସ୍ ଘେନି ଆନ୍ତାରଲି ସୁଗୁନ କାଲି ଖେନିକ ପରା ଦକଲି ତ, ଭାତ ରବାସ ବୋଲେ ବାତ ଅରିଜିନାଲ ଭାଜା ଭାଜି ରେ ବୁଆ, ଆଇ ବୁଆ, ମୁଇଁ ନାଇଁ ରେ ବାବୁ, ଯିବିଟା। ସବୁଦିନ ଆର୍ କାନ୍ତା ଏଟା ଭାଜା ଭାଜି, ଠେସା ଠେସି ରୋ, ଆମର ଘର ଲେଖା ହେ। ଖେନିକ ମିଶା ନା ଦିଆ ରେ ବାବୁ, ବଡ଼େ ଲବରା ଲୋକ କା ତମେ। ତୁଇ ତ ନାଟର ଗୋବର୍ଦ୍ଧନ, ସବୁଦିନ ମୋର୍ ମୁନୁଷ କେ ନାଇଁ ପିଆଇ ଦେବି ଆଚିସ୍। ଆଇ ନା ପିଇ ବୋଲି ମୋର୍ ମୁଣ୍ଡ ଛୋରଲା, ସକାଳ ସକାଳ ଡାକି ନେଲିସ୍। ନାଟର ଗୋବର୍ଦ୍ଧନ, ମୋର୍ ସୁନ୍ଦର ସଂସାର କେ ବରବାଦ କରିଦେଲିସ୍। ଏଦେ, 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 ସୁନାତା। ଏ ନାନା, ମୁଇଁ ତୋକେ ଡାକି ନେଲି କି ତୁଇ ମୋକେ ଡାକଲିସ୍ କହ ତ? ଡାକା ଡାକି କଥା ମୋକେ ଏତ ନାଇଁ ନି। ସେଟା ଡାକବା ଦିନ ଗଲା ଏବେ। ଏବେ ଜନ ପାରଲା, ସେ ବାଟେ ଚାଲଲା। ଗୋଡ଼ ଦୁଇଟା ଦେଲା ମହାପ୍ରଭୁ ବୋଲେ ଚାଲବା କଥା। ମୁଇଁ ତ ଗୋଟେ ଦିନ ମିଶା ନା ଡାକି ମାରନ୍ କାନ୍ଦ ବୋଲେ କାନ୍ଦି ଦେବି। ବହୁ ମାତ୍ର ମୁଇଁ ଏକ କେବେ ନା ଡାକଲାର ମାରନ୍ ସରି ବୋଲେ ସରି ମିଶା କହି ଦେବି ସିନା ମୁଇଁ ତମର ଘର ଭିତରେ ମୁଇଁ କେବେ ଡାକି ନା ନେଲାର। ତୁମର ଦେଖେ ନା ହୁଏ, ମୁଇଁ ଜାନି ତୋର ମୁହଁ କେ, ସବୁ ଜାନି ତୋର। ତୋର ମୁହଁ କେ ନା ଦେଖେ ତୋର, ମୋର୍ ମୁନୁଷର କାଇଁ ହେଲା ବୋଲେ ତୁଇ ଏକା ଦାୟୀ। ଏ ଦେ, ମୋକେ ଆରେ ଦାଦା ଭିତରେ ନା ପୁରାନି, ଏକେ ଏକା ତୁମ ଯେନ୍ତି କରବା କର ବାବୁ, ଏ ନା ନା, ମୁଇଁ ଆର୍ ନା ପାରିନି ତ, ମୋକେ ଭିତରେ ଆର୍ ତୁଇ ଆଇ ବାଟେ ନା ଡାକନି ମୋକେ। ତୁଇ ମର୍ ବେ ତାର ସାଙ୍ଗେ ପିଇବି, ମୁଇଁ ଆର୍ ନା ରହି ତୋର ସାଙ୍ଗେ। ତୁଇ ମରି ହାଜି ଗଲେ ତ ନା ଆସ। ଏ ଚନ୍ଦ୍ରମା, ଶୁନ୍, ଶୁନ୍, ଚନ୍ଦ୍ରମା। ଏ ଦେ। ହଁ। ଯାଅ, ଆରି ଗୋଟେ ଆନବୁ, ଯାଅ ନା। ତୁଇ ଅଛିସ୍ ମୋର୍ କାଲଜା। ଏ ଅଛି ମୋର୍ ଆରି ଗୋଟେ କାଲଜା। ମୋର୍ କାଏ ଟେନସନ? ଆନବୁ ଆକା, ଆନବୁ ଆକା, ଏବରେ ଦେ, ରାନୀ ପରଟା ଗୋଟେ ଆନବୁ, ମୁଇଁ ଦକଲି ଅଛି। ଚନ୍ଦ୍ରମା ଏ, ଚନ୍ଦ୍ରମା କେ? ଏବରେ ସିନେମା ହିରୋଇନ ଗୋଟେ ଆନବୁ, ମୁଇଁ ଦକଲି ଅଛି ତିନ୍ ଚାରଟା ପରାଟା। କେ ତିନ୍ ଚାରଟା? ସିନେମା ହିରୋଇନ ମନ ମୋର୍ ହାତେ ଅଛି, କୋନଟା ମିଶା ତୁଇ ମନ କରବିସ୍ ବୋଲେ ମୁଇଁ ଆନି ଦେବି, ତୁଇ ମନ ନା ଛାଡ଼। ସିନେମା ବୋଲେ ଯୋନ୍ 12 ବାଜେ ଟିଭି ଆନେ, ୟୁଟ୍ୟୁବ ଆନେ। ସିନେମା, ୟୁଟ୍ୟୁବ ଆନେ 12 ବାଜେ, ଏନ୍ତି ହିରୋ ହିରୋଇନ କେନ୍ତା ଟା ମାନେ ଡ୍ରେସ କରତେ ରେ ବାଜେ, ଡ୍ୟାନ୍ସ କରତେ ରେ ବାଜେ, ଏନ୍ତିଟା ଗୋଟେ ଆନି ଦେ, ବଢ଼ିଆଟା ଗୋଟେ ଆନି ଦେବି ତୋକେ। ତୁଇ ଯେନ୍ତାଟା ବି ସେଟ୍ କର, ମୁଇଁ ଅଛେ, ମୋର୍ ପଲ୍ଲାର ବେଡ଼ା ଅଛେ 70 ଏକରା। ତୁଇ ଟେନସନ ନା ନେ। 70। 70 ଏକରା ଆଲ ତ ସାତରା ପରେ ମାଝି ଏବେ କହିଲି ବୋଲେ। ହଁ, ତୁଇ ଯେତେଟା ବି ସେଟ୍ କର ବୋଲେ କର, ହେଲା। ଏ ଗୋଟେ ମାଝି ମକେ କାଏ ରେ? ମୁଇଁ ଅଛି କି ନା? ଯାଅ ନା, ଆରେ ଆନବୁ, କନିଆ କାଏ? କନ୍ଦା ରହଲା ଅଛି କି ଏବେ? ତା କହିବି ଯେ। ଯୋ ବଣ୍ଡକା ନାନା, ତ କୋନଥି ଯିବୁ କହ? ଏ ଦେ, ତୋର ତ କନିଆ ଉଠିଗଲା, ତୋକେ ପେଚ ଦେବା ଲୋକ ନାଇଁ, ମୋକେ ତ ବିଲକୁଲ କନିଆ ନାଇଁ। ତୋକେ କନିଆ ନାଇଁ। ମୁଇଁ ରାନ୍ଧି ଦେବି ବୋଲେ ଚନା ଭଜା ଆରେ ପୁଡ଼ି ଦୁଇଟା ପୁରା ଆନୁଆରେ ମାରି ଦେବୁ। ତୋର କାଞ୍ଚ କେନେ ଗଲା ଆଜି? କହିଲୁସ୍ ନାଇଁ ନି ମକେ। ଏ ଦେ, ଉଠସି ବୋଲତେ ଲୁକାଇ ରେଲି ନହେଲେ। କୋନଥି ଯିବୁ କହ? ଏବେ, ଏ ଦେ। ହଁ, କୋନଥି ନାଇଁ? ହାଇ ସାହି ବାଟେ ଯୁ ବଢ଼ିଆ ମାଲ ଅଛି। ଉପରେ, ହଁ। ଉପର ସାହି। ଉପରେ ଯିବି, ତୁଇ ଯା ଉପରେ, ମୁଇଁ ନା ଯାଇତା। ଉପର ସାହି ଯିବୁ। ଉପର ସାହି ଯିବୁ, ବଢ଼ିଆ ମାଲ ଅଛି। ହଁ। ଏ ଦେ। ହଁ। ହାଇ ଉପର ସାହି ମାଲ କାଜେ ଗଲେ କାଇଟା ଗୋଟ ସୁବିଧା ଜାନିସ୍ କି ନାଇଁ? କାଇଟା ନା? ଚନା ଭାଜା ଫ୍ରି ଦେବୁ। ସେ ତ ଚ। ଠିକ୍ ସେ, ସମାରି ବହୁ ଘରେ କା? ହଁ, ହେ। ଯୋ, ସମାରି ବହୁ ଘରେ ସନା ବସା ଫିରି ଦେଇସି। ମୁଇଁ ଆଛି ନା, ତୁଇ ଚିନ୍ତା ନା କର। ବେଲେ ତାର ଟୋକି ମିଶା ଫିରି ମାରି। ହଁ, ଟୋକି ଦେ, ନଲି ମିସ୍କା ମାରି ଓଲଟି ଦେବା, ଟୋକି ମନର କଥା ନା ହୋ। କାଇଁ ନଲି ମିସ୍କା ଓଲଟି ଦେବା। କାଇଁ ନଲି? ହଁ, ତୁଇ ଏବେ ସଙ୍ଗେ ସଙ୍ଗେ ତ କନିଆ ଗଲା ଅଛି ବୋଲତେ ତ ସଙ୍ଗେ ସଙ୍ଗେ ତ କନିଆ ମିଲସି ତା। ମିଲସି ନା, ମକେ ନା ମିଲେ, ଦେଖ ବସ। ହଁ, ତୋର ସତୁରି ଏକରା ରେଲେ ସେ ନା ମିଲେ, ଟାଇମ ଲାଗସି। ହଉ, ଠିକ୍ ଅଛି। ମକେ ଜନବାର ନାଇଁ। ଅଧରେ ମିଲସି। ନାଇଁ ଅଧରେ, ତମେ କାଇଁ ଅଧରେ ଅଧରେ ବେଲେ? ଅଧରେ ମିଲସି ରେ ବାବୁ ମାରା। ଆମେ ଦୁଇ ଲୋକ ରହିଲେ ଗାଁକେ ଘେନି ଦେବୁ। ଘେନି ବେ ଅଧେ। ମଦୁଆ ନହେଲେ ସବୁଦିନ ମକେ ମାରି ମାରି ରେସି, ପି ଦେଇ କରି ମୋର୍ ମୁଣ୍ଡକେ ଛୁଇଁସି ନା ପିଇ କରି। ଆଇ ଶଳା ତେମ୍ପ୍ରିଆ, ମୋର୍ ମୁନୁଷକେ ନେଇକରି ବରବାଦ କରିଦେଲା। ସବୁଦିନ ନେଇକରି ମଦ ଆକେ ପେଟେ ରେସି। ଆଜି ଯିବେ ଆ, ନା ରେ ଏବେ, ରବେ ଏକଲା। ଏକଲା ରହିଲେ ତାର ଜାନସି ମାଇଜିର ସୁଖ କାଏଟା। ଯିବେ ଆଜି ନି। ତେମ୍ପ୍ରିଆ ନି ଆଇ। ଯିବି ସେ ଘରକେ ଛାଡ଼ି କରି ଆଜି। ତକର ଛାଡ଼ ଲାଗସି ଏତନା ଯୋ ମାରନ୍, ଆଜି ପେଟ୍ ଜଲି ଏକା ଯାଇସି ଏସେ। ମାଇଜି କାଏ ରାନ୍ଧଲା ସେ କି ନାଇଁ, ଆଜି ଯାଇକି ଦେଖବି ତା। ଏ ନାନା ମିଶା ଟାକି କରି ଧରି ଯାଇସି ନା, ସବୁଦିନ ମକେ କୋନ୍ ବାଟ ନୁ ଆଇ ବାଟେ, ମୋର୍ ଚପଲ A ଗୋଟେ B ଗୋଟେ ହେଇ ଯାଇ ରେସି। କୋନ୍ ବାଟେ ଯାଇ ରେସି? ଏ ଚନ୍ଦ୍ରମା, ପେଟ୍ ଗଡ଼ଗଡ଼ି ଯାଇସି ରେ। ଏଟାକେ କୁଚି, ଏଟା କୁଚି ଦେଇଦେଲା ସେ। ନିଶା ତୋର କିନି ଛାଡ଼ଲା ମୋର୍, ଏ ଦିଟା ଖୋଲା ଖୋଲା ଲାଗସି। ଚନ୍ଦ୍ରମା, ଆଛୁସ୍ କି ରେ? ଘରେ ସାଗଡ଼ି କୋନଟି? ଏ ଚନ୍ଦ୍ରମା। ତୋକେ ଆଜି ମାର ମୁର କରଲି କି ରେ ଆଡ଼କି ଦେଇ? ଏ ଚନ୍ଦ୍ରମା। ଚନ୍ଦ୍ରମାକେ ଭଲ କେ ମାରଲି କି କେନ୍ତା? ନାନା ଆଇଲା, ଆଇଲା, ମକେ ନେଲା, ଗଲି। ଚନ୍ଦ୍ରମା ବସିଲା। ନାଇଁ, ସୁନାମଣି ବୋଉ ପଚାରଲେ ଜାନକେ ଆସି। ଏ ବୋଉ, ଏ ଘର ଲୋକ ଆଛେ କେନ୍ତା? ଆମର୍ ଚନ୍ଦ୍ରମା ଆଛେ କି ନାଇଁ, ସୁନାମଣି ବୋଉ? କେନେ ଗଲା? ତମର୍ ବାଟେ ଆଇଲା ସେ କି? କେନେ ପଲେଇଲା? ଓହୋ, ଚନ୍ଦ୍ରମା ହେଲେ ଘରେ ପଲେଇଲା କି? କେନେ ଗଲା ନା? ନାଇଁ, ଆମର ରବି ଭଞ୍ଜା ପରା ମାନେ ଆଇଲା ବଲେ ତାକେ ପଚାରଲେ ଜାନକେ ଆସି। ମକେ ତ ଆଜି ଡର ଠର ଲାଗି ଯାଇସି ଅଛି। କାଇଟା ଅଛି କି ନାଇଁ ଦେଖି ଦେଖି ବିଚା। କିଛି ନାଇଁ ନା। ନକି ବଣ୍ଡୁ ଆଜି ରାନ୍ଧା ଭାଡ଼ା ମିଶା ନାଇଁ, କୁଁଲା କୁଁଲି ମିଶା ନାଇଁ ଉଠେ। ନାଇଁ, ବଡ଼ ଚାଟି ହେଇଗଲା। ବଡ଼କା ବୋଉ ପଲାଇଲା ପରା ଲାଗେ, ଲାଗା ଲାଗି ଗଲେ ପରା ଲାଗ୍ସି। ଆଜ୍ କି ନି ଆଇଲେ, ବେଶୀ କିନା କୁଚି ଦେଲା। ବଡ଼କା ଦାଦା, ଏ ବଡ଼କା ଦାଦା। କଣ ନା? କେନ୍ତା ମୁସା ପରା ଅଗାଇ ଦିଆ? ଏ, ରବି ବିଲା? ହଁ, କାଇ କରବି ଆସ୍? କାଇ ବୋଲବି, ତୋର କେନ୍ତା? ବୋଉ କୋନ ଆଡ଼େ ଗଲା କି? ଇବାର ଯାଇତ ରହେଲା ବେନାବାଡ଼ି ବାଟେ। କେନେ ଗଲା? ବେଗ ପତର ସବୁ ଧରିକରି ଯାଇତ ରହେଲା ଦାଦା। ପଚାରଲିସ୍ ତା? ନାଇଁ ନା କହେଲା, ମକେ ପଚାରଲି। ମକେ ପେଜ ଗୁଟେ ଦେସ୍ ନିଆ, ମକେ ବାଇଜି ଗଲେ ଗଲା, ପେଜ ମକେ ଟିକେ। ଆଲେ ପେଜ ଆସ୍ କେନ୍ତା ରାଲେ? ଦେଖ ଦେଖ ତ। ନହେଲେ କାଇଟା ହୋଇ ନା ବାଜା ବୁଜି କରି ଖାଇବାର ଅଛି, ନହେଲେ ଭୟଙ୍କର ଲାଗିছে ଖାଲିଟା। ଇ ଚିକିତି ରାନ୍ଧା ବାଡ଼ା କିଛି ନାଇଁ, ଆର୍ ପେଟ ଡଗରେଇ ବେସ୍ ତୁଇ। ଖତ ମାରାଟା ମାରି ଦେଇ ରଲି କାଲି, ନାନା ମିଶା ନେସି ଆରି ମାରେ ଦେସି ବୋଲବି। ଦାଦା। ନା, ନା। ତାର ନା ବି। ସବୁ ଏମିତି ବୋଲବେ, ତୋର ବୋଉ ନା ବିଡ଼ ବସି, ତୁଇ ନା ବିଡ଼ ବସି। ଘର ବୁଡ଼େ ଉପରଟା। ଆଦେ ଏଇ ଲୋକେ କୋଡ଼ି ମନ ଆସି କାଲି ଜାନତା, ରାନ୍ଧା ରୁନ୍ଧି ଟିକେ କରବୁ। କୋଡ଼ି କାଇ କରୁ ଆ? ଏ ତ ଅଣ୍ଡା ଉଣ୍ଡି କିନି ବସେଇ କରି ଆମଲେଟ ବନେଇ କରି ଖାଇବୁ। କାଟା ଅଣ୍ଡା? ହଁ। କାଇ ଅଣ୍ଡା? ଏ ତ କୁକୁଡ଼ା କାଟି ଦେଲା। ଓହୋ, ରାତ ଆଇ ଆନବି ଅଛି। ହଁ। ବଡ଼କା ଦାଦା ରାନ୍ଧି ବୋଲଛେ, ନାଇଁ ଦେବି ତାଇ। କାଇ ଅବସ୍ଥା ରେ ରବି? ତେଲ ପୁଲାତ କେନ୍ତା? କାଇ କାଇ କା ଚାଲ ଦେଖ କର ଟିକେ ବସା ହୁଏ ଆର୍ ତୁଇ ଆଇଲିସ୍ ବୋଲତେ ହେଲା ରଖିଆ। ତେଲ ନା ରବି ଶାନ୍ତି ବନେଇ ଦେସ୍। ଆର୍ କାଇ କରବିସ୍ ତ? ଏବେ, ଏବେ। ଆର୍ ଦୁଇ ଗାଡ଼ି ମାର। ମୁଇଁ ଉଲି ଦୁଇଟା କାଟବି ତା। କାଟ, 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 କାଟ। କଣ ସମାଇଲା ହେଲେ? ବଡ଼ ଅବସ୍ଥା। ଇତି ଉଲି ନାଇଁ କି ମିରିଚ୍ ନାଇଁ। କାଇଟା ଲଗାବ ସୀତା ନେ? ଟିଉଲି ନିଏ, ତେଲ୍ ନିଏ। କେନ୍ତା କରବାରେ, ମୋର୍ ପେଟ୍ ଜଲସି ଅଛି ନା ରବି। ରିଚି ମିଶା ନିଏ, ପାନି ପୁନା ଦୁକାନ ଯାଇକିରି ଆଇବି। ତୋର୍ ବୋଉ ବାଟଲେ ତୁଇ ଏବିଆସ୍ ମୋର୍ ଭାଇ, ଆରେ ତୋର୍ ବାବା ବାଟଲେ ଏବିଆସ୍ ଭଞ୍ଜା। ତୋ ରବି ଭଞ୍ଜା ବୋଲବି କି ଭାଇ ବୋଲବି? ପାନି ଖାଇକରି ଶୋଇରା ନି, ପଛେ ବୋଲବିସ୍। ତୁଇ ଯା ଘେନି କରି ମାନେ ଆନ୍ ଯା, ମୋଟେ ଉଠେଇ କରି ବସା। ମୁଇଁ ନା ଖା ବୋଲବି ତ, ଆଇ ତାର ସାଙ୍ଗେ ନା ଭିଡ଼। ଦି ଭାଇଲେ କରିଦେଲା ଖଟିଆ ମିଶା ତ। ହଁ, ମୁଇଁ ଯାଇକିରି ଆଇବି, ଶୋଇରା ତ। ହଉ, ଚପଲ ଟିକେ ଆନ୍ ଯା। ହଁ। କାଲମା ଡେଇକଲା ଆଛେ ମୋକେ। କାଇ ତେ ମଦ ଖାଇଲି। ଚାର୍ ଭାଇ ଜନ୍ ପେଟା ପେଟଲା ଆଛେ, ନାନା ବଡ଼କା ନାନା ଲଗେ ଯିବି ତା ମୁଇଁ କଇବି ମୋର୍ କଥା। ମାରାନ ମାରି ଦେଲେ, ଝଗଡ଼ା କମାଟ ହେଇଗଲା ଆଛେ। ବଡ଼କା ନାନା, ଏ ବଡ଼କା ନାନା। କାଏ ମାର ରେ, ମୋକେ କାଏ ମାର ମାରଲା ମାରାନ। ଘରେ ଚାର୍ ଭାଇ ମିଶତେ ମାରଲା ଆଛେ। ଜନ୍ ପେଟା ପେଟଲେ ଷ୍ଟୋରି ଆର୍ ତୋକେ ନା କଇନି ଭାଇ। ତୋକେ ମଦ ଖାଇବା କାଜେ ଶିଖାଇଲି, ମୋକେ ଜନ୍ ପେଟା ପେଟଲେ। ଏମିତି ପେଟବାର ଲାଗି। ମୋକେ ନା ପେଟା ରେ, ମୋର୍ ଭାଇ ମନ, ମୋକେ ଏମିତି ନା ପେଟା। ହାତ ଗୋଡ଼ ଦୁଖା କାଜେ ବୋଲତେ ମଦ ଖାଇ ଦେଲି, ମାରାନ ଜନ୍ ପେଟା ପେଟଲା ଆଛେ ମୋକେ। ଅରିଜିନାଲ ରେ ଦୁଖାବାର ଆଛେ, ଲୋକ କଇବାଇ ନାଇଁ କି ଅରିଜିନାଲ କଣ ଜାଣିଛୁ କି? ଏବେ ଜାନଲି ବାବୁ, ଅରିଜିନାଲ କାଇଟା ଆର୍ ଡୁପ୍ଲିକେଟ କାଇଟା। ଡୁପ୍ଲିକେଟ କେ ଖାଇତେ ରହିଲି, ଏବେ ଅରିଜିନାଲଟା ଦେଲାଇ ବାବା। ଏ ବଡ଼କା ନାନା, ବଡ଼କା ନାନା, ଏ ବଡ଼କା ନାନା, ଆଲେ ଭାରି ଦହ ନା, ତୋର ସଙ୍ଗେ ଭିଡ଼ି କରି ମଦ ଖାଇଲି। ଅରିଜିନାଲଟା ଦେଲା ଆଛେ, ଦହ ମିଶା। ବଢ଼ିଆଟା ଦେଲା ଆଛେ, ବଡ଼କା ନାନା। କେନ୍ତା ନାନା? ଏ ବଡ଼କା ନାନା। କେନ୍ତା ହେଲା ନାନା, କଲ ରେ ଆଇବୁଛେ? ଆଲେ, ବୋଉକେ ଡାକ ନା, ତାର ପାଏ ପଡ଼ିକରି ଜୁହାର କରବି। ତୁଇ କିଲା କରଲିସ୍ କରଲିସ୍, ତୋର ବୋଉକେ ଖେଦଲିସ୍, ଆରି ମୋକେ ଡାକ ନା, ଡାକ ନା, କାଇ ହେଲା ଏନ୍ତା କଲ? ମୁଇଁ ଖେଦଲି, ମୁଇଁ ଖେଦଲି, ଆରି ମକ କଇବି, ଦଗି ଦଗ, ଏ ଦେ, ଏ ଦେ, ମୋର ଯତ୍ନା କଲ, ଦଗି ଦଗ। ତୋକେ ଜନା ନା ପଡ଼ଲାନି କି ନାନା? ମକେ ଜନା ପଡ଼ଲାନି ଯେ ତୁଇ ନାଟେ କନ୍ତି କାଇରେ ଅନୁମାନ ବାନ୍ଧି ରେଲିସ୍ କି ବୋଲବି ଛେ? ତୋକେ ଅନୁମାନ ପରେ ଲାସି ଆଛେ, ମୋର ଜୀବନ କେନ୍ତା ଲାଗଲାନି, ଅରିଜିନାଲଟା ମନ ଦେଲା ଆଛେ, ଦେଖ ତ। ଅରିଜିନାଲ ଦେଲା ଯେ ମୋକା ମିଶା ଡୁପ୍ଲିକେଟଟା ଖଟିଆ ତି ଶୋଇ ରେଲି, ମୋକା ମିଶା ଗଡ଼ଗଡ଼ି ଯାଇସି ଛେ ରେ ନାନା। ବୋଉ ନିଏ କି ନା? ବୋଉର କଥା ନା କବେ, ଦି ବାଟେ ପଚାର କେ ଦେଲେ, ବୋଉକେ, ତା ଦାଦା ଘର ବୋଉକେ ତୋର ଭଇଁସି ପଲାଇଲା ବୋଲଲା। ଏ ଦେ ଶୁନ। ହଁ? ତୁଇ ଖାଇଲିସ୍ ମଦ, ମୁଇଁ ଖାଇଲି ମଦ। ଇଟା ଭଲ୍ ନୁହେଁ, ତୋକେ ପଲେଇଲା ତୋର କନିଆ ଛାଡ଼ି କରି, ମକେ ଆମର ଘର ଚାର୍ ଭାଇ ଜନ୍ ପେଟା ପେଟଲାଇ ବୋଲବି, ଆର୍ ନାଇଁ ନି। ଆମେ କାଏ ନା ଦେଲା ନାଇଁ ଧନ୍ଦା, ଏବର ମଦ କେ ଛାଡ଼ି ଦଉବେ। ତୋକେ ଫେଟା ଫେଟଲାଇ? ଦଉବେ ଆଜ ଅରିଜିନାଲଟା ମନ, କାଏ ଆରି ପଚାରଲି କି ନା? ମୋର୍ ଆଖି ଟିକେ ଚଲ୍ ଚଲ୍ ଦକା ଦେସି ଅଛି, ତୁଇ ରାତି କାଏ ସେ ଭୀମ ଗୁରୁ କାଏଟା? ଭୀମ ଗୁରୁ ତୋକେ ସବୁ ଗୁରୁ ଏତ ପଡଲାଇନି, ମକେ ଜନ ପ୍ରକାର ଦୁଃଖ ଆସି ଅଛି। ଏତର ଲାଇଲା ମାତା ଗୁଡ଼ି ବଜାର ଏତର ନାଇଁ। ମୁଇଁ ନାଟେ ଯାଇ ରେଲିସ୍ କି କାଏଟା ବାନ୍ଧି ରେଲିସ୍। ତୁଇ ନାଟ ଯିବା ଲୋକ ବାବୁ, ତୁଇ ନାଟ ଫାଟ ସବୁ ଦେଖବି, ମକେ ଜନ ପ୍ରକାର ମାଡେଲା ଆତେ ବାବୁ। କାଏ ବୋଲବି ଆସେ, କଥା ନି ମକେ? ଏବେ କିଛି ନାଇଁ, ବୋଉକେ ଡାକିକରି ଧରି ଆସୁବେ। ଆର୍ ଆଜିଲେ ଶପଥ କରୁ, ଇ ମଦ କେ ନା ଖାଉ ନା, ମଦ ଡୁପ୍ଲିକେଟ ଆଏ, ମାଡ ଅରିଜିନାଲ, ଏଟା ନା ହେ ବାବୁ। ସେ ମାଡ କେ ଗୋଟେ ଦିନ ନା ସମାଲଲେ ହେସି କି ନା? ମୁଇଁ ଛାଡ଼ଲି ବାବୁ, ମଦ ମୁଇଁ ଆର୍ ଖାଇବାର ନାଇଁ ନି, ଜନ ପ୍ରକାର ଦେଲା ଆଛେ ତ ମକେ ଆର୍ ତ ମାରାନ ମକେ ଡାବୁ ଦେଲେ ନା ମିଲେ ଏନ୍ତି ମାଡ। ମୁଇଁ ନା ଖାଇ। ଜୀବନ କଲ କଲି ଯାଇଛେ, ପାନି ଟୋପେ ନା ମିଲଲା, ବୁଝଲିସ୍, ମାଇଜି ନାଇଁ ବୋଲି କରି। ନାଇଁ ତ କେନ୍ ବଢ଼ିଆ ବାବୁ, ଆଇବି ସାରି ମକେ ତଲ ବାଟେ ଶିଖାଇ ଦେବିସ୍। ଆରେ ଏଇ ଉପର ସାଇଜୁ, ତାର ଘରେ ତୋର 71 ବେଡ଼ା, ସାତଟା କନିଆ ଗୁତ୍ତି ଦେଲା ପରେ ଆନିଦେବି ବୋଲି। ନାଇଁ, ଏ ଦେ, ତୋକେ ମୁଇଁ ମିଶା ଭୁଲ କରଲି ଆଛେ, ତୋର ମିଶା ଭୁଲ ଆଛେ, ଏ ଦେ ଦୁଇ ଲୋକ ସୁଧରି ଯାଉ ବେ, ବରା ନାଇଁ ନି ନା, ବୋଉକେ ଡାକିରି ଧରି ଆସୁ। ବୋଉକେ ଡାକିରି ଧରି ଆସୁ ବୋଲେ ମୁଇଁ କେନ୍ତା କରି ଧରି ଆଇବି? ଦେଖ ବେଶ ଗଞ୍ଚେ, ଦୁର୍ଗନ୍ଧ ଗଞ୍ଚେ ତୁମର କୁର୍ତ୍ତା, ଜଙ୍ଗା ସବୁ। ନୂଆ ଡ୍ରେସ ଫ୍ରେସ ଗୋଟେ ପିନ୍ଧେ, ଆମର ପାଟଲା ଟ୍ରାକ୍ଟର ଭଡ଼ା ନେଉ ଆନୁ ବୋଉକେ। ଟ୍ରାକ୍ଟର ଆଛେ କି ନାଇଁ ଆଲେ? ଆଛେ, ଖତ ନାଇଁ ତେରେ ଭାଇ ନାଇଁ କି କଣ ଦାଇତି ଯାଇକି ଧରି ଆସୁ ବେ। କାଇଁ ବୋଲବି, ସମାନ ଗୋଟେ କଥା କହ ତ। ବୋଉକେ ଧରି ଆସୁ ନା। ଆନଲା ପରେ? ଆନଲା ପରେ ନୁକ କରି ବେଡ଼ା ବାଡ଼ି କରି ତୁଇ ମିଶା ଚାଷ କରି ଦି। ଆରେ ମୋର ପାନ ଦୁକାନ ଆଛେ କି ନାଇଁ? ହଁ। ମୁଇଁ ବୁଲାଇ କରି ବଞ୍ଚୁଆଇବେ ଆରେ। ମାତର ଇ ଅରିଜିନାଲଟା ଲଡ଼ା ନାଇଁ ଭାଇ। ମୁଇଁ ବନ୍ଧା ସନ୍ଧା କରିଦେଲି ଯେ ବୋଲବିସ୍। ସବୁ ହେସି ରେ ବାବୁ, ଚେଷ୍ଟା କରଲେ ସବୁ ହେସି। ହେସି ଯେ ଏବେ ଯାଇକରି ତୋର ବୋଉ ଲଡ଼ା କରି ଜୁଜା, ଲଡ଼ା ଜୁଜା କରି ଦେଇରେସି ତାର ବୁଆ ଲଗେ। କିଛି ନାଇଁ, ମୁଇଁ ଆଛି, ସବୁ ଇଏ କରବୁ। ତୁଇ ଆରି ନାଇଁ ବାପା। ତୁଇ ଆରି ନା ଯାବେ ମୋର୍ ମାଇଝି ଲଗେ। ତୋକେ ଜୁହାର ଲାଗ। ତୋର କନ୍ୟାକେ ତୁଇ ଯାଇକିରି ଆନ ନା, ମୁଇଁ କାଇଁ ଯିବି? ତୋର କନ୍ୟା ତୁଇ ଆନବୁ, ତୋର ରେବୁ ସାରି କାଇଁ। ଆରାମ କର। ଆଜିଲେ? ଆଜିଲେ ପୁରା ବନ୍ଦ। କାଇଟା ବନ୍ଦ? ମଦ ଖାଇବାଟା ବନ୍ଦ। ଆର୍ ସବୁ କାମ ଖାଇବୁ। ତ ବୋଲତରଲା ମୋର୍ ମାଇଝି। ତୁଇ ଛାଡ଼ି ଦେ, ସେ ଟାଉଟରିଆ ଭଞ୍ଜା ସଙ୍ଗେ ନାଇଁ ଯା। ଏନ୍ତି ଏକା ବୋଲସି। ହେଲା ବାବୁ, କାଇଁ କରବୁ ତା, ଦକବି କେ ଅରିଜିନାଲ ଟା ମୋର୍। ତୋର ଅରିଜିନାଲ ମୋର୍ ଆଖି ଥି ସବୁ ଜଲ ଜଲ କରି ଦେଖସି, ଫିଲ୍ଟର ଲାଗଲା ପରେ। ଯୁ ବେ, ଆନୁ, ଡାକି ଆନୁ ତା ନା, ପରେ ଏକା କଥାବାର୍ତ୍ତା। ଠିକ୍ ଅଛି, ମୁଇଁ ରବି ଭଞ୍ଜା ଲଗେ ଟିକେ ଯିବି। ତମେ କରି କରି। ମୁଇଁ ନା ଆସି, ମୁଇଁ ନା ଆସି, ମକେ ଆଇଲେ, ମକେ ଆରି ଉଠସି। ଆଜିଲେ ବାସନା କସନା ସବୁ ଛାଡ଼ି ଦଉ। ନାଇଁ, ରହ। ଠିକ୍ ଅଛି ନା, ନା? ବଡ଼ ଦୁକାନ ରେ, ନାଥି, ନାଥି, ଲୋକ ନାଥି, ନାଥି, ଦେଲା ତେତକା ଆରି ଚିମ୍ବି ଆସି ଲୋକ। ନା, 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 ମୁଇଁ ଏଇଟା ଟିକେ ନା ଦେଖିଲି ତ। ହଁ। ଆରେ, ମଡ଼ ବି ଆସ ତ। ନାଇଁ, ଆଚ୍ଛା, ଆଚ୍ଛା। ହଁ। ଏଟା ନା, ଏତେ କାଇ ବୋଲସି ଯେ। ଭାଇନା ମୋର ନମସ୍କାର, ସବୁ ଲୋକକେ ନମସ୍କାର। ଏଇଟା ଗୋଟେ ସଚେତନ ଭିତ୍ତିକ ଭିଡିଓ କରିଲୁ, ଯେନ୍ଟା କି ଡିସ୍କୋ ଭାଇନା କହିଲା କି ଗୋଟେ ମଦୁଆ ଷ୍ଟୋରିକେ ନେଇକିନା କରୁ ବୋଲିକିନା। ତାର ଲାଗି କିନା ଆମେ ଏ ଭିଡିଓ ତମକେ ଭିଡିଓ ମାଧ୍ୟମ ଥି ସଚେତନ କରଲୁ ଯେ ଭିଡିଓ ତ ତମେ ସର୍ବା ପର୍ଯ୍ୟନ୍ତ ଦେଖି ରେବାସ୍, ଜାନି ରେବାସ୍, କାଇ କାଇଟା ଆମର ଘର କଳି ହେଲା, ଯେନ୍ଟା କି ମୁଇଁ ମଦ ପିଇକିନା ଆଜି ଯେନ୍ ଅବସ୍ଥା ହେଲି, ମୋର୍ ମାଇଝି ପଲାଇଲା, ମୋର୍ ବେଡ଼ା ଖାଡ଼ା ସବୁ ବନ୍ଧା ସନ୍ଧା ଥି ପଡ଼ିଗଲା। ତାର୍ ପଛେ ଯେନ୍ତା ନାନାକେ ମାଡ଼ ହେଲା, ତାର୍ ଚାରିଟା ଭାଇ ଯେନ୍ ପ୍ରକାର ଦୁଷ ହେଲା, ତାର୍ ବୁଦ୍ଧି ଧରିକିନା ମୁଇଁ ଏନ୍ତି ପଡ଼ିରଲି, ତମେ ସେ ଲୋକର୍ ବୁଦ୍ଧି ନାଇଁ ଧରା, ନାନା ଦୁଇ ପଦ କହିଦେସି। ଭାଇ, ଆମେ ମଦ ଖାଇକିରି ଏନ୍ତି ଅବସ୍ଥା ନା ହଉ, ଅବସ୍ଥା ହେଇକିରି ଦେଖଲାସ ତ ଗୋଟେ ସାନଟା ଷ୍ଟୋରି ଗୋଟେ ତମକେ କରିକିରି ଦେଖାଇଲୁ। ତମେ ତ ସବୁ ଜାଣା ସାରି ବଢ଼ିଆ ବଢ଼ିଆ ଷ୍ଟୋରି ମନ ମିଶା ଦେଖଲାସ, ଅଧିକ କହିବାଟା କିଛି ଭଲ୍ ନାଇଁ। ମାତ୍ର ଲୋକର କଥା ଥି ମିଶା ପଡ଼ିକିରି କୋନ ଡାକସି ଆଛ ବୋଲତେ ମିଶା ନାଇଁ କି ଗୋଟେ କି ଦୁଇ ଦିନ ସାଙ୍ଗ ସାଥି ଦେବା, ମାତ୍ର ସବୁଦିନେ ତ ସାଙ୍ଗ ସାଥି ମଦ ଖାଇବା କାଜେ ନା ଦେତ୍, ଏଟା କାଜେ ଭଲ୍ ହେଇକିରି ରହୁ, ବଢ଼ିଆ କରି ମାଇଝି ପିଲା ସଙ୍ଗେ ରହୁ, ଯେନ୍ତି କି ଆମର ଇ କଥାକେ ନ ପାସରା। ନ ପାସରା। ଭଲ୍ ଲାଗଲେ ଲାଇକ୍ କରା, କମେଣ୍ଟ କରା, ସେୟାର କରା। ଆରେ ଆମର ଚ୍ୟାନେଲ କେ ସବସ୍କ୍ରାଇବ କରଲାସ ନାଇଁ, JBR production କେ। ପ୍ରଡକ୍ସନ କେ ଟିକେ ଭାଇ ମାନେ ତମର ସପୋର୍ଟ ଲାଗି କରି ଆଜି ଏତେକ ଦୂର ଆଇଲୁ, ଦୟା କରି ଟିକେ ସବସ୍କ୍ରାଇବ ବଟନ କେ ମାରବାସ୍, ଆର୍ ଟିକେ ସେୟାର ଟିକେ କରବାସ୍। ଆର୍ ଏନ୍ତି ଏନ୍ତି ଭିଡିଓ ଯଦି ଦେଖବା ବା ଚାହିଁତେ ରହେଲେ କମେଣ୍ଟ ଟିକେ ଲମ୍ବା କରି ଲେଖି ଦେବାସ୍, ଆମେ କମେଣ୍ଟ କେ ପଢ଼ଲେ ବେଶୀ ସରଦା ହେବୁ ନା ମାରାମ। ରହିଲୁନି। ହଁ, ରହିଲୁନି। ନମସ୍କାର।